ହାଏ ଫ୍ରେଣ୍ଡ, ନମସ୍କାର। ମୁଇଁ ଆଜି ଆମର୍ ହଲ୍ ଚରାବାର୍ ଲାଗି ଆସିଛେଁ। ଦେଖ, ନୂଆ ହଲ୍ ଏ। ଆର୍ ନୂଆ ହଲ୍ ଏବେ ଘେନି ଆନିଛୁଁ। ଆପଣମାନେ ଦେଖବେ ଆମର୍ ହଲ୍ କେନ୍ତା, ଭଲ୍ ଅଛନ୍ କି କେନ୍ତା ଯେ। ଚାଲ, ହଲ୍କେ ଟିକେ ଦେଖାସି ଆପଣମାନକେ। ଆମର୍ ହଲ୍ ଏଇଟା ଚରୁଛନ୍, ଦେଖ। ଆମର୍ ପୁରୁଣା ହଲ୍ ବିକିଦେଲୁ ଆର୍ ନୂଆ ହଲ୍ ଏବେ ଆନିଛୁଁ ଇଟା। କଣ୍ଟାବାଞ୍ଜି ବଜାରରୁ ଘେନି ଆନିଛୁଁ ଇଟା। କେନ୍ତା ଅଛନ୍ ଯେ ଟିକେ ଦେଖବେ। କାଁ ହଲ୍ ବଲସନ୍ ଯେ ଇଟା ବିଦେଶୀ ହଲ୍ ଗୁଟେ କିଣିଛୁଁ ଇଥର। ଆଗର ହଲ୍ ଥିଲା ଦେଶୀ ହଲ୍। ଇଟା ବିଦେଶୀ ହଲ୍ ଗୁଟେ, ଦେଖବେ ଟିକେ। ଏନ୍ତା ଭଲ୍ ଅଛନ୍ କେଁ ଯେ ଟିକେ ଦେଖୁନ୍। ଇଟା ଗୁଟେ, ଇଟାକେ ଆମେ ଭିତ୍ରି ଫାନ୍ସୁଁ, ସେଇଟାକେ ବାହାରି ଫାନ୍ସୁଁ ସେଇଟାକେ। ଇଟାକେ ଦେଖ, ଆମେ ବାହାରି ଫାନ୍ସୁଁ ବଲଦ୍କେ। ଆଉ ଇଟାକେ ଭିତ୍ରି ଫାନ୍ସୁଁ। କେନ୍ତା ଭଲ୍ ଅଛନ୍ କେଁ ଯେ କହେବେ। ଆର୍ ବି ଇନେ ହଲ୍ ମାନେ ବାନ୍ଧିଛନ୍, ସେଇଟା ଗାଏ ଗୁଟେ ବାନ୍ଧିଛନ୍ ଦେଖ। ସେଇଟା ଗୁଟେ ଗାଏ ବାନ୍ଧିଛନ୍, ଦୁଇଟା ଗାଏ ବାନ୍ଧିଛନ୍। ଇଟା ଆମର୍ ଖେତ୍କେ ଆନ୍ଲୁ ଆର୍ ବାନ୍ଧିଛୁଁ ଏ। ସିଆଡ଼େ ଗୁଟେ ଗାଏ ଅଛେ, ସେଇଟା ଦେଖ। ଏନେ ଚନା କରିଛନ୍ କାଏଁ ଯେ ସେ ଆମର୍ କକା ଘରେ ଗୁଟେ, ଦେଖମା ଚାଲ। କାଏଁ ଚନା କରିଛନ୍ ଯିବା। ଖରା ବି ବନେ ବେଶୀ କରୁଛେ। ଖରାର୍ ଦିନ୍ ହିଁ ଆସ୍ଲାନ, ଏବେ ଖରା କରବାନ। ତ ଦେଖମା ମୁସ୍ରି କି କାଣା ଯେ କରିଛନ୍ ଆମର୍ କକା ଘରେ ଗୁଟେ। ତ ଦେଖୁ ତ, ନାକଚନା କରିଛନ୍, ମୁସ୍ରି ନାଇଁ ସେ ନାକଚନା। ଦେଖ କରିଛନ୍, ଟିକେ ହେତେ ଭଲ୍ ନାଇଁ ହେବା ଚନା। ସେଇ ପାଖେ କୁଆଁ ଗୁଟେ ଅଛେ, କୁଆଁ ଗୁଟେ। ମୋର୍ କକା ଘର୍ କୁଆଁ ଗୁଟେ ସେ ପାଖେ ଅଛେ। ଏଇଟା ଦେଖ ଦଦା ଗୁଟେ ଦାଁତ୍ କାଠି ଘସବାର୍ ଲାଗି କୁଆଁକେ ଆସୁଛନ୍। ଇନ ବିରି କରିଛନ୍ କାଏଁ ଯେ ଆର୍ ଗୁଟେ ଡୁଲି ନେ। ଇନ ବିରି କରିଛନ୍ ଆର୍ ଗୁଟେ ନେ ଦେଖ। କେନ୍ତା କରି ଫଲିଛେ ଦେଖମା ବିରି ଟିକେ। ବିରି ବହୁତ ଭଲ୍ ଫଲିଛେ ଦେଖ। ମସ୍ତ ଫଲିଛେ ବିରି। ବିରି ବି କେନ୍ତା ବଢ଼ିଆ ଦିଶୁଛେ। ସେଇଟା ଦାଦା ପାନି ଘିଚୁଛେ। ଚନା ଘିଚି ସରାଲ ଗୋ ଦାଦା? ଆର୍ କେତେ ଦିନ ଲାଗବା? ଇଆଡ଼େ ଗାଏ ଦେଖ। ହଁ, ଖାଲି ଚନା କରିଛୁ ନି କି ଆର୍ କାଁଟା? ଖାଲି ଚନା କି ଆର୍ କାଁଟା କରିଛୁ? ବିରି ମୁଙ୍ଗ ବି ହେଲା ନେକେ? ହଁ। ଏଟା ଦେଖମା, ଆମେ ଚୁଆଁ ଆଡ଼େ ଆସୁଛୁଁ। ଯେ ଇଟ୍ ବନା ବନ୍ଦ କରିଦେଇଛୁ କେ? ନି ବନ୍ଦ କଲେ ହେବା କେ ନାଇଁ କେ? ହଏ। କୁଆଁଥି ବନେ ପାନ୍ ଅଛେ ନି କେ? ଖରା ମାସେ ତ ଏବେ କୁଆଁଥି ଦିନ୍ ଯିବା ନେ। ଚନା ମାନେ ସବ୍ ସରିଗଲା ବଲେ ହେନ୍ତା ତି ନି କେ? ବିରି ଭଲ୍ ନି ଫଲିଛେ କେତେ ଦାଇନଟା? ବିରି ଏକ ନମ୍ବର ଫଲିଛେ ଗୁଟା। ଠିକ୍ ହେ? ବିରି ତ ପୁରା ମସ୍ତ ଅଛେ। ବିରି ବୁନବାର କଥା ଯେ, ବିରି ବି ସବୁବେଲେ ସମାନ ନି ହେ ଗୋ। ପାନି ପରିଦେଲା ତ ସବୁ ଜିନିଷ ନଷ୍ଟ ହବ। ବିରି ହେବା ଖେତେ, ମୁଙ୍ଗ ହେବା ଖେତେ ଆକ୍ଚୁଆଲି ଚନା ନି କରବାର କଥା। କାଁ ହେନ୍ତା ବି ତ ଚନା ନି ଖାଅନ୍ ଆର୍ ଚନା ରେଟ୍ ବି କମ୍। ନାଇଁ କେଁ? ଆକ୍ଚୁଆଲି ଗୋଟେ କଥା ଭାବଲେ ବିରି ଆରୁ ମୁଙ୍ଗ କରବାର କଥା। ଜୁତି କରି ବୁନଲାଟା ଖୁବ୍ ହେସି। କାଁ ଯେ ସେ ମାଟି ତଲେ ସେ ବୀଜା ପଡ଼ସି କି ନି? ଚେର୍ ମସ୍ତ ଖୁତାସି ସେଟା। ତୋର୍ ହଲ୍ ବିକି ଦେଲୁ ନା ଦାଦା? ହଲ୍ ମାନେ ଖୁବ୍ ଶସ୍ତା ତି ଆମର୍ ହଲ୍ ମାନେ ବିକି ଦେଲୁ। ବିଶ୍ୱାସ କର, ଆମର୍ ହଲ୍ ଯେତ୍କି ଟଙ୍କା ଯାଇଥିତା ବି, ଆମର୍ ପଟେକ୍ ବୁଇ ଲେଖା 15 କି 20 ହଜାର ଯାଇଥିତା ବି। ଭାବଲି କେନ୍ତା ଗନେ ଇଟା ଆକ୍ଚୁଆଲି ଆମେ ମାନେ ଦେଲୁ, କମ୍ ସେ କମ୍ ବି ଆମର୍ ହଲ୍ ମାନେ 25-26 ହଜାର ଯିବାର କଥା, ସେ 30 ହଜାର ନି ଗଲେ ବି। ଠିକ୍ ହେ? ହଏ, ହଏ। ଆର୍ ତୁଇ ଏଛେନ୍ ଘିନି ଯିବୁ ହଲ୍ ବଲେ ମହାନ୍ ମୁସ୍କିଲ୍, ମହଙ୍ଗା ଯେତ୍କି ଯେ ବଲଦ୍ ହଲ୍ କେ ବେଶୀ ମହଙ୍ଗା ନେ। ଦେଖ, ବୋରୋ ଶୁଖେଇଛନ୍ ଇଟା। ଶୁଖା ବୋରୋ ଇଟା। ବିରି ଖାଇବାକେ ଭଲ୍ ଲାଗୁଛେ। ଦୁଇଟା ତୁଲମି କେ ତୁଲି ଖାଉଛୁଁ, ଗାଈ କାଁ ଯିବା। ସିଆଡ଼େ ଯିମା, ଛାଡ଼, କକା କାଁ କରୁଛେ ଯେ। ତୋର୍ ପୁଆଲ୍ ଗୁଡ୍ଡା ବନାବାଟା ସରଲା ନେ କେ? ଯେ ଗୋଟେ ପାଖେ ରଖିଥିତ କିନି, ଗୋଟେ ଗୁଡ୍ଡା ବନେଇ କରି। ଏଛେନ୍ ତମକେ ଦୁଇ ଆଡ଼େ ହଲ୍ ଖେଦବା କେତେ ଟେନସନ୍ ହେବା ନୁ। ହଏ, ବୋଲେ ଏଛେନ୍ ତ କିଛି ନାଇଁ ନେ, ସେ ଖରା ମାସ୍ ହେଲେ। ଏଛେନ୍ ଖରାର୍ ଦିନ୍ ବି ହେଇ ଆସ୍ଲା ନେ, ଖରା ବି ବନେ କରୁଛେ। ଚାଲ, ଏଛେନ୍ ମୁଇଁ ଖାନା ଖାଇବାର୍ ଲାଗି ଯିମି। ଖାନା ନି ଖାଇକରି ଆସିଛେଁ। ହଲ୍‌କେ ଇଟା ଆମର୍ ଖେତ୍‌କେ ଆନିକରି ବାନ୍ଧି ଦେଇଛେଁ। ଖାନା ଖାଇବାର୍ ଲାଗି ଯିମି ଆର୍ ଖାନା ଖାଇକରି ଆସ୍ମି। ଆର୍ ଇନେ ରହିକରି ଟିକେ ହଲ୍‌କେ ଦେଖବାକ୍ ପଡ଼ବା। ନୂଆ ହଲ୍ କେନେ ଭାଗି ଭୁଗା ଯିବେ ଆଉ ହଲ୍ ମାନେ ମାରିଦେବେ ବୋଲିକରି ଇନେ ଜୁଗବାକ୍ ପଡୁଛେ। ଦେଖ କେନ୍ତା ଭଲ୍ ଅଛନ୍ ହଲ୍। ହଁ। ରସି କେ ଛିଡ଼ାଲାନ। ହ, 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 ହ। ହରେ ହ, ହ, ହ। ହ, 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 ହରେ ହ, ହ, ହ। ହ, ହ, ହ। ହ। ହରେ ହ, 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 ହ। ହ, ହ। ହ, ହ, ହ। ଖୁଲବାକେ ପଡ଼ବା ସେ। ହ, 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 ହ। ହ, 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 ହ। ଗୋଡ଼ ଘୁଚା ରେ, ଗୋଡ଼ ଘୁଚା। ବାଃ। ଆର୍ ଖୁନ୍ଦି ଦେଇଛେ ଯେ ଗୋଡ଼େ। ହଁ। ଯା, ଯା। ଗୋଡ଼ ଘୁଚା ରେ। ଗୋଡ଼ ଘୁଚା। ଓହୋ। ଖୁଲ୍ଲା, ଖୁଲ୍ଲା। ହଁ, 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 ହଁ। ରେ, ନି ମାର୍ ଲେଖା। ହଁ। ଠିକ୍ ଅଛେ, ହଲ୍କେ ଟିକେ ବାନ୍ଧି ଦେସି। ଆ, ଇଆଡ଼େ ଆ। ଆରେ। ଆ। ଆରେ ବା। ଆରେ ଇଆଡ଼େ। ଆ। ଆରେ। ଆରେ। ଆରେ, ହ, ହ। ହ, ହ। ଚରୁଥା।